မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈၶႃႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ မၢၵ်ႇမိုဝ်ႉၸိုၼ်းယၢမ်း မၢၵ်ႇမႅင်းဢၼ်ပႆႇတႅၵ်ႇၸိူဝ်းၼၼ်ႉ ၵိုတ်းၶၢင်ႉဝႆႉတင်းၼမ်။ ၵူၼ်းမိူင်းဢမ်ႇႁူႉလွင်ႈၽေးၶဵၼ်သေ ၵႂႃႇၵဵပ်းၶၢႆလႄႈ ထိုင်တီႈလႆႈလူႉတၢႆၵေႃႈမီး။ ပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ တီႈဝဵင်းၼမ်ႉလၼ်ႈ ပီၼႆႉ လုၵ်ႈဢွၼ်ႇႁဵၼ်း ၸိူဝ်းၶဝ်ႈႁဵၼ်းသွၼ်ဢဝ် ၼမ်ယူႇသေတႃႉ ပေႃးၼိူင်းၵၼ်တင်းမိူဝ်ႈဢွၼ်တၢင်းတႄႉ လႆႈဝႃႈဢေႇယွမ်းလူင်းဝႆႉ။ ၼႂ်းမိူင်းတႆးပွတ်းဢွၵ်ႇၶူင်း တီႈဝဵင်းၵဵင်းတုင်ၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈမိူဝ်ႈၵူႈဝၼ်း ထိုင်တီႈမီးလွင်ႈပိုတ်းယိုဝ်းၸူၼ်ၵၼ်ပႃးလႄႈ လႆႈႁဵတ်းႁႂ်ႈၵူၼ်းမိူင်းၶဝ် လႆႈမႆႈၸႂ်လွင်ႈႁူမ်ႇလူမ်ႈႁႅင်းလိူဝ်ၵူႈပွၵ်ႈ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ မၢၵ်ႇမိုဝ်ႉၸိုၼ်းယၢမ်း မၢၵ်ႇမႅင်းဢၼ်ပႆႇတႅၵ်ႇၸိူဝ်းၼၼ်ႉ ၵိုတ်းၶၢင်ႉဝႆႉတင်းၼမ်။ ၵူၼ်းမိူင်းၵမ်ႈၽွင်ႈ ဢမ်ႇႁူႉလွင်ႈၽေးၶဵၼ်မၼ်းသေ ၵႂႃႇၵဵပ်းၶၢႆလႄႈ ထိုင်တီႈလႆႈလူႉတၢႆၵေႃႈမီးၼႆၶႃႈ။ မၼ်းၵေႃႈ ႁူႉမီးၶႄႈ လႆႈႁူႉလႄႈ ဢဝ်မႃးတီႈၼၼ်ႈၼႃႇ မႃးယႃႉ ႁႂ်ႈၵိၼ် မၢၵ်ႇၼႆႉလႄႈ မၼ်းယႃႉလႄႈ ၼႃႇ မၼ်း ၵူႈဝၼ်း ၵူႈဝၼ်းၼႃႇၼႆႉ မၼ်းၵေႃႈ ၼႆႉ တွမ်ႁႃ ႁႂ်ႈၵိၼ် ဢဝ်တီႈၼၼ်ႈၼႃႇ တူဝ်ဝႆႉၼႂ်းလိၼ်ၵေႃႈ ၶဝ်ဝႃႈ ဢဝ်ၼမ်ႉမႃးၶဵဝ်ႈ ပေႃးထုၵ်ႇလႆႈၵေႃႈ ထုၵ်ႇမႃး ၵေႃႈမႃးၵိူဝ်ၼႆႉ ၸႃႉမႃး ပေႃးတႅၵ်ႇလႄႈ ပွႆႇမူတ်းဢႃႈ ၶဝ်လဵင်ႉၼႆႉ လူဝ်ႇတၢင်ႇဝၼ်းယဝ်ႉၼႃႇ ပေႃးဝႃႈမၢၵ်ႇၼႆႉ ယႃႇပေၵႂႃႇယႃႉ ယႃႇပေၵႂႃႇတေႃႉ မီးၶႄႈၼႆႉ ၵေႃႈပဵၼ်ဝႃႈၼႆ တၢႆလူႉၼႆႉ။ ၼႂ်းၵၢင်လိူၼ်မေႇ ပီ 2026 ၼႆႉၵေႃႈ ပိုၼ်ႉတီႈဢၼ်သိုၵ်းမၢၼ်ႈလႄႈ သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် မိူၼ်ၼင်ႇတီႈၼႂ်းဢိူင်ႇၼႃးဢၢႆႈၶၢၼ်ႉ ဝၢၼ်ႈပၢင်ႇႁၢႆႈၼႆႉ မီးၵူၼ်းၸၢႆးၵေႃႉၼိုင်ႈ ၵဵပ်းမၢၵ်ႇၼႂ်းသူၼ်မႃးထုပ်ႉတီႈႁိူၼ်း တႃႇဢဝ်ယၢမ်းၼႂ်းမၼ်းၼႆသေ တႅၵ်ႇလႄႈ လႆႈလူႉတၢႆထင်တီႈၼႆၶႃႈ။ ၵႂႃႇယႃႉၼႆ ၶႂ်ႈယႃႉဢဝ်ၶိူင်ႈၼႂ်းမၢၵ်ႇၼႆႉ ႁဵတ်းမၢၵ်ႇပွႆႇပႃႁႃႉ ၸိူင်ႉၼႆၶႃႈၼႆႉ မၼ်းဢမ်ႇပေႃးထွမ်ႇပိူၼ်ႈၼႆၶႃႈၼႆႉ။ ယဝ်ႉၵေႃႈ မၼ်းၵေႃႈၵဵပ်းလႆႈၼႃႇ ႁႂ်ႈၼႂ်းသူၼ်ၶဝ် ဢဝ်မိူဝ်းတွႆႇမိူဝ်းယႃႉတီႈသူၼ်မၼ်းၼႆၶႃႈ။ ၵမ်ႈၼမ်တႄႉ ၶဝ်လႆႈၵဵပ်းဝႆႉၶၢႆၵိၼ်ၼၼ်ႉၶႃႈၼႆႉ။ ပေႃးၶဝ်ႁၼ်ၼႆ ၵမ်ႈၽွင်ႈၵေႃႈ ၵမ်ႈၽွင်ႈၶဝ်ၼႆႉ ၶဝ်ၵေႃႈလႆႈၶၢႆၵိၼ်ၼၼ်ႉၼႆႉ။ မၼ်းမီးလွၵ်းၵၢပ်ႇတႄႉတႄႉဝႃႈဝႃႈ တႄႉၵေႃႈ တေဢမ်ႇမီးဢေႃႈၶႃႈ။ မၼ်းတေပဵၼ်ၼၵ်ႉသိုဝ်ႉလွင်ႈၶၢႆၼၼ်ႉၶႃႈ။ ပေႃးဝႃႈမၼ်းတိုၵ်ႉလီၼႆတႄႉ ၵူၼ်းသိုဝ်ႉၵေႃႈလႆႈပေႃးၼၼ်ႉၶႃႈၼေႃႈ။ တေမွၵ်ႈ 200,000 300,000 ၸိူဝ်းၼႆႉ ၵေႃႈလႆႈႁႃသိုဝ်ႉၵၼ်ၼေႃႈၶႃႈ။ တေႃႇထိုင်ယၢမ်းလဵဝ် မၢၵ်ႇမိုဝ်ႉၸိုၼ်းယၢမ်း တိုၵ်ႉၵိုတ်းၶၢင်ႉဝႆႉတင်းၼမ်လႄႈ တႃႇၵူၼ်းမိူင်းၵေႃႈ မီးလွင်ႈၶဵင်ႇတႃႉတင်းၼမ်။ ယွၼ်ႉၼၼ် ၽူႈမီးပုၼ်ႈၽွၼ်းၶဝ် ထုၵ်ႇလီမႃးပၼ်တၢင်းႁူႉလႄႈ ၵဵပ်းၽဵဝ်ႈပၼ်ႁႂ်ႈလွတ်ႈၽေးၼႆၶႃႈ။ ၶႃႈၵေႃႈ ၶႂ်ႈဝႃႈလႄႈ ၼႆႉၼႃႇ ယႃႇပေယႃႉ ယႃႇပေတေႃႉၵၼ်လႃႈ မၼ်းမီးၶႄႈလႄႈ မၢင်ၵေႃႉၵေႃႈ ႁူႉလႄႈ ထၢၼ်ႇႁဵတ်းယူႇၼႃႇ ယႃႇပေႁဵတ်းၼႃႇ မၢင်ၵေႃႉ ၵူဝ်တၢႆယူႇၼၼ်ႉလႄႈ မၢင်ႁူႉလႆႈၼၼ်ႉၼႃႇ ပေႃးပဵၼ်မႃးၼႆ ထၢင်ႇဝႃႈလႆႈလူႉဢႃႈ ၵူဝ်တႄႉ မၢင်ၵေႃႉမႃးတူၺ်းႁႂ်ႈၼေႃႈ ဢဝ်ၼိုင်ႈၵေႃႉၵၼ်တႄႉ သၢမ်သီႇၵေႃႉလႆႈသၢမ်ၵေႃႉ ယႃႇပေတိူဝ်ႉၼႆ ဢဝ်လူဝ်ႇယူႇၵႆၵႆၼႆ ပိူင်ၼႆႉ မၼ်းမီးဝႆႉၼၼ်ႉၼႃႇ ႁဝ်းလူဝ်ႇဢွၵ်ႇမႃးတၢင်းၼိူဝ် ၸုမ်းမၢၼ်ႈၼႆႉ ထႅင်ႈၼႆႉ ၵူၼ်းလူင်ၼႆႉ ႁဝ်းပဵၼ်ၵၼ်ယူႇၼၼ်ႉၼႆႉ ႁဝ်းႁၼ်ဝႆႉမႃးလိူဝ်ၼႆႉ လူဝ်ႇပဵၼ်ယူႇၼၼ်ႉ ၵေႃႈတၢင်းၼိူဝ်မႃးႁဵတ်းပၼ် ႁဵတ်းပၼ် ပေႃးဢမ်ႇႁဵတ်းၼႆၵေႃႈ ႁဝ်းလူဝ်ႇယူႇၵႆၵႆ။ ယွၼ်ႉၽႅၼ်ၵၢၼ်ယၢၼ်သိုၵ်း 1027 လႄႈ ၼွၵ်ႈလိူဝ်တီႈဝဵင်းၵျွၵ်ႉမႄးယဝ်ႉ ဝဵင်းသီႇပေႃႉ ဝဵင်းသႅၼ်ဝီ ၸိူဝ်းၼႆႉၵေႃႈ ၵူၼ်းမိူင်းဢမ်ႇၸၢင်ႈၵႂႃႇမႃးႁဵတ်းႁႃၵိၼ် လႄႈၼၼ်ႉသမ်ႉ လႆႈပၢႆႈၽေးထႅင်ႈလႄႈ ၵူၼ်းမိူင်းႁူပ်ႉထူပ်းတၢင်းယၢပ်ႇလၢႆလွင်ႈ။ ယွၼ်ႉၼၼ် ၵူၼ်းပိုၼ်ႉတီႈၵမ်ႈၽွင်ႈသမ်ႉ ၵဵပ်းမၢၵ်ႇမႅင်းမႃးၵႃႉၶၢႆၵေႃႈမီး။ ၼႂ်းမိူင်းတႆးၼႆႉ ယွၼ်ႉမၢၵ်ႇမိုဝ်ႉၸိုၼ်းယၢမ်းလႄႈ မၢၵ်ႇမႅင်းၽၢင်လိၼ်ၸိူဝ်းၼႆႉသေ ၼႂ်းပီ 2025 ၼႆႉၵူၺ်း မီးၵူၼ်းလူႉတၢႆ 245 ၵေႃႉ။ ပေႃးသွၼ်ႇဢဝ်တင်းမိူင်းႁူမ်ႈတုမ်ဝႃႈၸိုင် မီး 36% လႄႈ လႆႈဝႃႈပဵၼ်ပိုၼ်ႉတီႈဢၼ်မီးၽေးၶဵၼ်ဢၼ်ၼမ်သုတ်းၼႆ ၾၢႆႇယူႇၼီႇသႅပ်ႉမျၢၼ်ႇမႃႇၶဝ် ပိုၼ်ၽၢဝ်ႇဝႆႉၶႃႈဢေႃႈ။ ၶူဝ်သီႇပေႃႉ ဢၼ်ၵၢႆႇၸူးဝဵင်းလႃႈသဵဝ်ႈ ဝဵင်းသီႇပေႃႉၼႆႉ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈယင်းပႆႇပိုတ်ႇပၼ်ၶိုၼ်း။ လိူဝ်ၼၼ်ႉ သိုၵ်းမၢၼ်ႈတမ်းၶူင်းၵၢၼ်ပၢၵ်ႇဝၢၼ်ႈလႄႈ ဢွင်ႈတီႈတႃႈႁိူဝ်းၸိူဝ်းၼႆႉၵေႃႈ မႃးဢဝ်တီႈယူႇဝႆႉတင်းၼမ်ၼႆၶႃႈ။ တီႈတႃႈႁိူဝ်းတႄႉ မၼ်းတႃႇၵမ်ႇပႆႇ မိူဝ်ႈဝႃးလူင်းဢၢႆပႆႇၶႃႈလႄႈ ၽၢႆႇၶွင်ၼမ်ႉပဵၼ်သိုၵ်းမၢၼ်ႈၼႃႇၶႃႈ။ ၶူဝ်းတႄႉၵေႃႈ ဢမ်ႇႁၼ်ၶဝ်ထတ်းႁၼ်ၼႃႇ ပႆႇတႄႉၵေႃႈ ၵမ်ႇပႆႇၼမ် ပႆႇတီႈတႂ်ႈၼႆႉ ၼိုင်ႈၵေႃႉၼႃႇ တၢင်းၼိူဝ်ၼၼ်ႉၵေႃႈ ပဵၼ်ၵေႃႉပႆႇၼၼ်ႉၼႃႇၶႃႈ။ ၵူၼ်းတႃႇမႃးတႄႉၵေႃႈ မၼ်းမိူၼ်ၵဝ်ႇၶႃႈ လွင်ႈၶူဝ်းတႄႉ မၼ်းၵေႃႈသၢင်ႇတၢင်ႇမၼ်း တၢင်းမၼ်းၼၼ်ႉၶႃႈ။ ဢဝ်ပႆပိုတ်ႇၶႃႈ တီႈလႆႈၶၢမ်ႈႁိူဝ်းၶႃႈၼေႃႈ။ ပၼ်ၵူၼ်းပႆၼႆႉ ၶဝ်လူတ်ႉၶိူင်ႈၼႆႉ ပၼ်ၵႂႃႇၼႃႇ။ ၶဝ်ၸႅတ်ႈၶူဝ်း ၶဝ်ဝႃႈၶူဝ်းမိူင်းၶႄႇ ၶဝ်ပၼ်တေႃႉၶူဝ်းမိူင်းၶႄႇၼႆႉၶႃႈၼေႃႈ။ တၢင်းၼႆႉၵေႃႈ ၶဝ်ဝႃႈ တေႃႉမၼ်းလႆႈဝႃႈၼႃႇ ၼႆဝႃႈပဵၼ်ၶူဝ်းဢၼ်ဢွၵ်ႇၼႂ်းမိူင်းမၢၼ်ႈၼႆႉၼေႃႈ ၼႂ်းမိူင်းၶွင်ၵူၼ်းၼႆႉ မၼ်းတေႃႉလႆႈ တေႃႉၵႂႃႇတေႃႉမၼ်းလႆႈ ပၼ်ႁႃၶူဝ်းမိူင်းၶႄႇၼႆႉ ၶဝ်ပဵၼ်တေႃႉၼႃႇ။ တၢင်းၼႂ်းၵေႃႈ တၢင်းပိူၼ်ႈတၢင်ႇမွၵ်ႇဝႃႈ ထၢင်ႇဝႃႈ ၸိူင်ႉၼႆၵေႃႈ မၼ်းၵေႃႈႁဵတ်းလႆႈၶႃႈၼႃႇ။ ၶူဝ်သီႇပေႃႉၼႆႉ ၺႃးပိၵ်ႉဢိုတ်း ၸဵမ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉလႄႈ မီးၶၢဝ်းတၢင်း 7 လိူၼ်ပၢႆယဝ်ႉ။ ယၢမ်းလဵဝ်သမ်ႉ ၸမ်ၶၢဝ်းၾူၼ်မႃးယဝ်ႉလႄႈ ၵူၼ်းမိူင်းၶဝ် ယဵင်ႈၶႅၼ်းၸၢင်ႈထူပ်းတၢင်းယၢပ်ႇၽိုတ်ႇၼႆၶႃႈ။ လွင်ႈၼမ်ႉၼႆႉတႄႉ တေႃႈလဵဝ်မၼ်းၵေႃႈ ဢမ်ႇပႆႇလႆႈ ၶၢဝ်းၾူၼ်ႁႅင်းၶႃႈၼေႃႈ။ တေႃႈလဵဝ်တႄႉ ၵႂႃႇမႃးလႆႈလီယူႇၶႃႈ ပေႃးဝႃႈ ၶၢဝ်းၾူၼ်တႄႉတႄႉလႄႈ ၶႂ်ႈၼမ်ႉၼမ်တႄႉ ၶႂ်ႈယၢပ်ႇဢိတ်းၶႃႈ။ ၵၢၼ်ႁဵတ်းၼႆႉ မၼ်းဢမ်ႇမၢၼ်ႇၶႃႈၼႃႇ ပေႃးၵေႃႈ ၶဝ်ယၢၼ် 10,000 20,000 ၼၼ်ႉၼႃႇ ၼိုင်ႈၽႃႇမၢၵ်ႇမႆႉၼႃႇ။ ဢေႃႈ လႆႈမႆႈၸႂ်ၶႃႈ။ မိူဝ်ႈၽွင်းမႃး ႁဝ်းဝႃႈ ၼမ်ႉၼၼ်ႉ ပေႃးမၼ်းလႆၼွင်းမႃးၼႆ တုမ်ႇမႆႉဝႃႈ သင်ဝႃႈၼႆ မၼ်းၸၢင်ႈလွင်ႈမႃးၶႃႈၼၼ်ႉၼႄႇ။ ပေႃးၼၼ်ၼႆ ႁဝ်းဝႃႈ တႃႇတေထၢမ်ႁိုဝ်ၼႆ မၼ်းၵေႃႈၽိတ်းၵိၼ်ၼမ်မႆႈၶႃႈၼေႃႈ၊ မၼ်းမိူၼ်ပဵၼ်ႁေႃႈႁိုဝ်ပဝ်ႇၶႃႈၼၼ်ႉၼႄႇ။ လႆႈၶႃႈ လႆႈၶႃႈ၊ မၼ်းလႆႈပႃးတၢင်ႇၵုၼ်ႇၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇ လၢႆတီႈလၢႆဝဵင်းၼႆႉ ၸုမ်းယိပ်းၵွင်ႈၵၢင်ႇၶဝ် ၵုမ်းၵမ်ဝႆႉ လၢႆတီႈလၢႆဝဵင်းသေ တူင်ႉၼိုင်ပႃးၸွမ်းသဵၼ်ႈတၢင်းလူင်ၸိူဝ်းၼႆႉထႅင်ႈ။ ယၢမ်းလဵဝ် ယွၼ်ႉသိုၵ်းမၢၼ်ႈ တမ်းၶူင်းၵၢၼ် 100 ဝၼ်းၼႆႉသေ မီးလွင်ႈပိၵ်ႉဢိုတ်းသဵၼ်ႈတၢင်း ဢမ်ႇပၼ်တေႃႉတၢင်ႇၶူဝ်းၵုၼ်ႇ။ ၵူၺ်းၵႃႈ ၼႂ်းမိူင်းတႆးပွတ်းႁွင်ႇတႄႉ မီးလွင်ႈၵူတ်ႇထတ်းႁၢဝ်ႈႁႅင်းလိူဝ် တၢင်ႇတီႈတၢင်ႇဝဵင်းၼႆၶႃႈ။ ပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ တီႈဝဵင်းၼမ်ႉလၼ်ႈ ပီၼႆႉ လုၵ်ႈဢွၼ်ႇၸိူဝ်းၶဝ်ႈႁဵၼ်းသွၼ်ဢဝ် ၼမ်ယူႇသေတႃႉ ပေႃးၼိူင်းၵၼ်တင်းမိူဝ်ႈဢွၼ်တၢင်းတႄႉ လႆႈဝႃႈဢေႇယွမ်းလူင်းဝႆႉၼႆၶႃႈ။ ၼႂ်းထုင်ႉၼမ်ႉလၼ်ႈ မီးၵူႈဢိူင်ႇဢေႃႈ။ ႁူင်းႁဵၼ်းမီး 4,000 ပၢႆၼႆႉ မၼ်းမီး 11 ဢွင်ႈႁူင်းႁဵၼ်းၼႃႇ၊ ႁူင်းႁဵၼ်းလူင်ၼႆႉၼႃႇ။ ထုင်ႉၼမ်ႉလၼ်ႈႁဝ်းၼႆႉ မီးၼမ်ဢႃႈ။ တေဢဝ် 2019 မႃးၽၢႆႇၼႆႉတႄႉ မၼ်းၵေႃႈဢေႇလူင်းဢႃႈ။ မၼ်းၼႆႉဢၼ်ၼႃႇ လုၵ်ႈမႄႈတႆးၵေႃႈ မၼ်းဢေႇၵႂႃႇတၢင်းၼၼ်ႉၼေႃႈ။ ပိူၼ်ႈဢၼ်ဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ ဢွၵ်ႇတၢင်းႁိူၼ်းတၢင်းႁိူၼ်းၵေႃႈမီးၼႃႇ။ ပေႃးဝႃႈၼပ်ႉႁူဝ်ၵူၼ်းၸိူင်ႉၼၼ်တႄႉၵေႃႈ မၼ်းၵေႃႈဢေႇၵႂႃႇ၊ လုၵ်ႈႁဵၼ်းၵေႃႈဢေႇၵႂႃႇ။ ပေႃးဝႃႈၼပ်ႉမိူဝ်ႈပၢၼ်ပႆႇပဵၼ် တၢင်းပဵၼ်ၶူဝ်ႇဝိတ်ႉၼၼ်ႉတႄႉ ပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ ဝဵင်းၼမ်ႉလၼ်ႈၼႆႉ ပိုတ်ႇသွၼ်ၼႂ်းလိူၼ်မၢတ်ႉၶျ် တေႃႇထိုင်လိူၼ်မေႇ ပီ 2026 ၼႆႉသေ ယင်းဢၼ်ႁႂ်ႈပဵၼ်ၵၢၼ်ထိင်းသိမ်း ၵႂၢမ်းလၢတ်ႈၽႃႇသႃႇဢူႈမႄႈလႄႈ လွင်ႈယဵၼ်ႇငႄႈၾိင်ႈထုင်းၼႆၶႃႈ။ ဢၼ်ၵဵဝ်ႇလူၺ်ႈပိုတ်ႇပၢင်သွၼ်ၼႆႉၼႃႇ ႁဝ်းၶိုၼ်းသိုပ်ႇသၢႆၸႂ်လိၵ်ႈတႆးႁဝ်း ယႃႇႁႂ်ႈမၼ်းႁူမ်ႈမၼ်းႁၢႆၼၼ်ႉၼႃႇ။ ပဵၼ်ၵူၼ်းၼိုင်ႈၶိုၼ်း မၼ်းတေႃႇလူင်မီးလိၵ်ႈၼၼ်ႉၼႃႇ။ ႁဝ်းဝႃႈသွၼ်ပၼ်လိၵ်ႈတႆးၼႆႉၵေႃႈ မၼ်းဢမ်ႇပႃးၾိင်ႈၼၼ်ႉၼႃႇၼေႃႈ၊ ၾိင်ႈတႆးႁဝ်းၼႆႉ ၾိင်ႈယူႇၾိင်ႈၵိၼ် ၾိင်ႈလၢတ်ႈၾိင်ႈၸႃ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈလွတ်ႈ ႁဝ်းၵေႃႈ မၼ်းၵေႃႈပေႃးၵႆႁဝ်းၵႂႃႇၼၼ်ႉၼႃႇ။ တႆးၵေႃႈ မၼ်းတိုၵ်ႉသိုပ်ႇပဵၼ်တႆးဢေႃႈ ၼမ်တွၼ်ႈၼႆႉ မီးၸိူင်ႉၼႆၵႂႃႇ။ ၵူၺ်းၵႃႈဝႃႈ ဝႆႉၼမ်ႉၼၵ်းၼိူဝ်လိၵ်ႈလၢႆးႁဝ်း ထႅင်ႈလိူဝ်ၼႆႉထႅင်ႈသေ ၵူၼ်းလူင်ၵေႃႈ ႁႂ်ႈၶဝ်ႈၸႂ်ပႂ်ႉၸႂ် ႁႂ်ႈၶဝ်ဢွၼ်ႁူဝ်ႁဵတ်းၵၢၼ်ၼမ်ၼမ်။ ဢမ်ႇၸႂ်ႈဝႃႈ ထုင်ႉၼမ်ႉလၼ်ႈႁဝ်းၼႆႉၵူၺ်း တၢင်ႇထုင်ႉတၢင်ႇလႅၼ် တၢင်ႇဢွင်ႈတီႈၵေႃႈ ၼမ်လႄႈၵေႃႈ ယူႇတီႈဢဵၼ်ႁႅင်း မႂ်ႇဢဵၼ်ႁႅင်းမၼ်း ႁႂ်ႈလႆႈသွၼ်လိၵ်ႈတႆးၼမ်ၼမ်ၼႆႉ ၵေႃႈသင်ႇထိုင်ပီႈၼွင်ႉတႆး ၵူႈမိူင်းမိူင်းၸိူင်ႉၼႆ။ ၼွၵ်ႈလိူဝ်တီႈဝဵင်းၼမ်ႉလၼ်ႈယဝ်ႉ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်းၵေႃႈ ပၢင်သွၼ်လိၵ်ႈလၢႆးတႆး လိၵ်ႈပဢူဝ်း လိၵ်ႈတဢၢင်း လႄႈ လိၵ်ႈတၢင်ႇၸၢဝ်းၶိူဝ်းၵေႃႈ လူတ်းယွမ်းတင်းၼမ်။ မၢင်ပိုၼ်ႉတီႈ ဢမ်ႇပဵၼ်ပိုတ်ႇသွၼ်ၵေႃႈမီး။ ယွၼ်ႉၼၼ် တႃႇယုၵ်ႉမုၼ်းၾိင်ႈငႄႈလိၵ်ႈလၢႆးၸၢဝ်းၶိူဝ်းလႄႈ တႃႇပူၵ်းပွင်ၵၢၼ်ပၢႆးပိင်ႇၺႃႇလုၵ်ႈဢွၼ်ႇၼႆႉ ဝၢၼ်ႈမိူင်းၵေႃႈ တၵ်းလူဝ်ႇလႆႈၵတ်းယဵၼ်လူးၵွၼ်ႇၼႆၶႃႈ။ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆး လႆႈၸႂ်ႉႁဵတ်းပၢင်ၵုမ်ၶွပ်ႈပီသေ တႃႇပူၵ်းပွင်ၵၢၼ်ႁဵၼ်းပရိယတ်ႉတိလႄႈ လၵ်းသုတ်ႇၵၢၼ်ႁဵၼ်းမႂ်ႇၼၼ်ႉ လႆႈၶိုၼ်းလိူၵ်ႈတင်ႈႁူဝ်ပဝ်ႈမႂ်ႇလႄႈ ၸဝ်ႈမႁႃႇယႃႇၼၵ တူၼ်တီႈပႅတ်ႇၵႂႃႇၼႆၶႃႈ။ ၼႂ်းပၢင်ၵုမ်ၶွပ်ႈပီၼႆႉ လႆႈၸတ်းႁဵတ်းတီႈႁူင်းထမ်းလူင်သုဝၼ်ႇၼၽူႇမိ ပီႈၵွၼ်းၶမ်း ဝဵင်းပၢင်လူင် မိူဝ်ႈဝၼ်းထီႉ 12 ထိုင်ဝၼ်းထီႉ 14 လိူၼ်မေႇ ပီ 2026 မီးသင်ႇၶၸဝ်ႈမႃးႁူမ်ႈႁိမ်းၸမ် 200 ပႃးသေ လိူၵ်ႈတင်ႈၵႂႃႇၼႆၶႃႈ။ ဢၼ်လၢၵ်ႇလၢႆးၼႆႉ တၢင်ႇ ပႃႇသႃႇလူင် ဒေႃႇတႃႇ ပိၺ်ႇၺႃႇၼၼ်ႇတ ဝတ်ႉထတေႃႇ ဝဵင်းလွႆလႅင် လႆႈပဵၼ်မႁႃႇၼႃႇယၵ တူၼ်ထီႉပႅတ်ႇၼၼ်ႉၼႃႇ။ တၢင်ႇၶိုၼ်ႈႁူဝ်ပဝ်ႈမႂ်ႇ ႁႂ်ႈပဵၼ်ၸဝ်ႈသြႃႇသုၽေႃးၵႃႇ တိၽႃႇလႃႇ ၸဝ်ႈသြႃႇမႁႃႇ ၼၢႆႇငၢၼ်းတေႃႇသင်ႇၶမႁႃႇၼႃႇယၵ ၸဝ်ႈသြႃႇဝတ်ႉႁေႃၶမ်း ဝဵင်းလၢႆးၶႃႈၼၼ်ႉ ပဵၼ်ႁူဝ်ပဝ်ႈလူင်ႁဝ်း။ ဢၼုၼႃႇယၵႁဝ်း ႁႂ်ႈပဵၼ်ၸဝ်ႈသြႃႇ ၼရၼႃႇထ ၵျွင်းႁွင်ႇ ဝဵင်းမူႇၸေႊ ဢၼ်တၢင်ႇမႂ်ႇၼၼ်ႉၼႃႇ ပဵၼ်တွၼ်ႈ ပဵၼ်တွၼ်ႈ ပဵၼ်တွၼ်ႈၶဝ်ၼႃႇ။ လိူဝ်ၼၼ်ႉ ၼႂ်းပၢင်ၵုမ်ၼႆႉ သင်ႇၶၸဝ်ႈၶဝ် လႆႈဢုပ်ႇၵုမ်တမ်းဝၢင်းၽႅၼ်ၵၢၼ် လွင်ႈၵၢၼ်ႁဵၼ်းပရိယတ်ႉတိလႄႈ လၵ်းသုတ်ႇမႂ်ႇ ပဵၼ်ပိူင်လူင်ၼႆၶႃႈ။ သင်ႇၶၸဝ်ႈမိူင်းတႆး ၵူႈတီႈတီႈၼၼ်ႉ ဝၼ်းၼၼ်ႉလႆႈပၢႆးပိၺ်ႇၺႃႇႁဝ်း တေၶိုပ်ႈၼႃႈ လၵ်းသုတ်ႇမႂ်ႇႁဝ်း တေမုၼ်းလႅင်းၶိုၼ်ႈယႂ်ႇမႂ်ႇသုင်မႃး။ ပီၵႃႈ ဢၼ်ပူၼ်ႉမႃး ၶၢဝ်းတၢင်း 4-5 ပီ ႁဝ်းလႆႈႁဵတ်းသင်ဝႆႉ၊ တေႃႈလဵဝ် ႁဝ်းႁဵတ်းထိုင်မွၵ်ႈၶႃႈႁိုဝ်ယဝ်ႉ။ မိူဝ်းၼႃႈမႃး ႁဝ်းၶႃႈသမ်ႉ တေသိုပ်ႇႁဵတ်းၸိူင်ႉႁိုဝ်ထႅင်ႈ ႁႂ်ႈလႆႈတေႃႇၵုင်ႇၵျေးၸူး ႁဵတ်းပၢင်ၵုမ်ၵၼ် ၸိူင်ႉၼၼ်ၵေႃႈၼႃႇ။ ဢၼ်ၾၢႆႇပၢႆးပိင်ႇၺႃႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆး ၵေႃႇတင်ႈမႃး လၵ်းသုတ်ႇၵၢၼ်ႁဵၼ်းမႂ်ႇ မီးဝႆႉပၢႆးႁဵၼ်းလၢႆပၢႆးလႄႈ လုၵ်ႈဢွၼ်ႇၸိူဝ်းၶၢတ်ႇတိုဝ်ႉတၢင်းၵၢၼ်ႁဵၼ်းၵေႃႈ လႆႈၶဝ်ႈႁဵၼ်းၸွမ်းတင်းၼမ်ၼႆၶႃႈ။ ဢၼ်လီမၼ်းၸိူင်ႉႁိုဝ်ၼႆ လၵ်းသုတ်ႇမႂ်ႇႁဝ်းၼႆႉ မၼ်းမီးၵူႈဝိၶျႃး ဝိၶျႃးၼၼ်ႉၼႃႇၼေႃႈ။ လုၵ်ႈဢွၼ်ႇဝၢၼ်ႈၼွၵ်ႈႁဝ်း ဢၼ်ႁၢမ်းႁဵၼ်းႁူႉသွၼ် ၾိင်ႈငႄႈၸၢဝ်းၶိူဝ်းႁဝ်း ဢၼ်ႁၢမ်းၶိုၼ်ႈၵျွင်းပိင်ႇၺႃႇၼၼ်ႉၼႆ လႆႈၶိုၼ်ႈသွၼ်လၵ်းသုတ်ႇမႂ်ႇ တေဢဝ်ၸဝ်ႈသၢင်ႇ ၸဝ်ႈၶၢဝ် လွၼ်ႉယိင်းလွၼ်ႉၸၢႆးႁဝ်းၶဝ် ၼႂ်းဝၢၼ်ႈၼႂ်းသူၼ်ၼႆၵေႃႈ ပေႃးမႃးတူၺ်းတူဝ်ယၢင်ႇမၼ်း မိူၼ်ၼင်ႇတူင်ႇဝဵင်းသီႇပေႃႉၼႆၵေႃႈ ဢဵၼ်ႁႅင်းယႂ်ႇ မီးပဵၼ် 2-3 ႁဵင်ၼႆ ၶဝ်ႈမႃးၼႂ်းလၵ်းသုတ်ႇ မႂ်ႇႁဝ်းၼႆ ၶဝ်ၵေႃႈ လႆႈဢူၼ်ႈလႆႈဢွၼ်ႇႁေ လႆႈသွၼ်လိၵ်ႈ ႁဝ်းဝႃႈ ၶိုတ်းၸၼ်ႉၶိုတ်းပၢၼ်ၼၼ်ႉၼႃႇၼေႃႈ။ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉ တႄႇပဵၼ်လိၵ်ႈထမ်းပိတၵၢတ်ႈၾၢႆႇတႆးသေ တႄႇတင်ႈမႃးမိူဝ်ႈပီ 1957။ ဢွၼ်ၼမ်းၸတ်းႁဵတ်းပၢင်ၶူၼ်ႉၶႆႈတႅမ်ႈတွပ်ႇလိၵ်ႈ ပရိယတ်ႉတိသတ်ႉထမပႃႇလ ၵႅၼ်ႇၸဝ်ႈၸိုင်ႈတႆးၵူႈပီ။ ထိုင်မႃးဝၢႆးပီ 2021 ၶိုၼ်းလႅၵ်ႈလၢႆႈပၢႆးပိင်ႇၺႃႇ ႁႂ်ႈပဵၼ်လၵ်းသုတ်ႇၵၢၼ်ႁဵၼ်းမႂ်ႇသေ ၽိူမ်ႉထႅမ်ပႃးပၢႆးႁဵၼ်းလၢႆပၢႆး။ ယၢမ်းလူဝ်ႇပူင်သွၼ်ပၼ်ၼႂ်းမိူင်းတႆးပတ်းပိုၼ်ႉၵူၺ်းဢမ်ႇၵႃး ဝၢတ်ႈၵႂၢင်ႈထိုင်ပႃးၼႂ်းမိူင်းၶၢင်၊ မိူင်းယၢင်းလႅင်၊ မိူင်းမွၼ်း၊ တိူင်းတႃႈၵုင်ႈ၊ ပႃႇၵိူဝ်လႄႈ တိူင်းတႃႈလိူဝ်ႇ ၸိူဝ်းၼႆႉသေ ၼႂ်းပီ 2026 ၼႆႉၵူၺ်း လုၵ်ႈႁဵၼ်းသင်ႇၶႃႇၸဝ်ႈ ၸဝ်ႈၶၢဝ်လႄႈ ဢွၼ်ႇႁၢႆးၸၢႆးယိင်း ၸၼ်ႉငဝ်ႈထိုင်ၸၼ်ႉၵၢင် တင်းမူတ်းမီး 17,000 ပၢႆယဝ်ႉၼႆၶႃႈဢေႃႈ။ ၼႂ်းမိူင်းတႆးပွတ်းဢွၵ်ႇၶူင်း တီႈဝဵင်းၵဵင်းတုင်ၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈမိုဝ်ႉၵူႈဝၼ်း။ ထိုင်တီႈမီးလွင်ႈပိုတ်းယိုဝ်းၸူၼ်ၵၼ်ပႃးလႄႈ ၼႆႉႁဵတ်းႁႂ်ႈၵူၼ်းမိူင်း လႆႈမႆႈၸႂ်လွင်ႈႁူမ်ႇလူမ်ႈႁႅင်းလိူဝ်ၵူႈပွၵ်ႈၼႆၶႃႈ။ လွင်ႈႁူမ်ႇလူမ်ႈတႄႉ ပေႃးဝႃႈတႄႉၵေႃႈ မၼ်းမီးၵမ်းလဵဝ် တီႈမိူင်းႁဝ်းၼႃႇ။ တီႈၶဝ်ၵေႃႈ သမ်ႉငႅတ်ႈဝႆႉ ၸၵ်းသင်ႇၶႄႇပွၵ်ႈလႂ် ၸၵ်းငိုၼ်းၵူၼ်းပွၵ်ႈလႂ်ၵေႃႈ ပွႆႇလွတ်ႈ ပွႆႇလွတ်ႈၵႂႃႇ ၸိူင်ႉၼႆၵၼ်ၼႃႇ။ ၵူၼ်းၸူၼ်တႄႉၵေႃႈ ၸူၼ်ၵၼ်ၼႃႇ ၶဝ်သမ်ႉငႅတ်ႈဝႆႉပွၵ်ႈၼၼ်ႉၼႃႇ ဢၼ်မူႇယႂ်ႇၶႃႈ။ ပေႃးၵေႃႈငႅတ်ႈဝႆႉ သင်ႇၶႄႇတႄႉ မၼ်းပူၼ်ႉၼႂ်း 3 ပီ မူႇယႂ်ႇ သွင်ၵေႃႈဢွၵ်ႇမႃးၼႃႇ။ ၵမ်းၵမ်းၵေႃႈပဵၼ်မီးယူႇဢေႃႈ ဢၼ်ၵူၼ်းလၵ်ႉၵူၼ်းၸူၼ်ၵေႃႈ ဢၼ်တီႈၼႂ်းလိူၼ်ၼႆႉၼႆႉ မီးၼမ်ဢေႃႈ။ တီႈလွႆၸွမ်တွင်းၸိူဝ်းၼႆႉၼႆႉ ဢၼ်တၼ်းၼႂ်းသွင်ပွၵ်ႈၼႆႉၶႃႈ မီးဢေႃႈ ဢၼ်ၸၼ်သႅင်ၵႄႇဝႃႈလၵ်ႉၸိူဝ်းၼႆႉၼႆႉ မီးၼမ်ဢေႃႈ။ ၵမ်းၵမ်းၵေႃႈပဵၼ်ဢၼ်လိူၼ်ၼိုင်ႈၵေႃႈပဵၼ်လၢႆပွၵ်ႈၸိူဝ်းၼႆႉၶႃႈ။ မိူၼ်ၼင်ႇမိူဝ်ႈဝၼ်းထီႉ 13 လိူၼ်မေႇ ပီ 2026 ၼၼ်ႉၵေႃႈ တီႈၼႂ်းပွၵ်ႉ 3 ဝဵင်းၵဵင်းတုင်ၼႆႉၵူၺ်းၼင်ႇၵဝ်ႇ ၸဝ်ႈႁၢၼ်ႉၶမ်းသွင်ၵေႃႉမႄႈလုၵ်ႈ ၺႃးၵူၼ်းၸူၼ်သီႇၵေႃႉ ၶီႇၵႃးမႃးပိုတ်းယိုဝ်းၸူၼ်ဢဝ်ၵႂႃႇငိုၼ်းလႄႈၶမ်း ၽွင်းပွၵ်ႈၶိုၼ်းႁိူၼ်းလႄႈ ၵူၼ်းၸၢႆးၵေႃႉၼိုင်ႈလႆႈလူႉတၢႆထင်တီႈ။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ၾၢႆႇပလိၵ်ႈမၢၼ်ႈၶဝ် ယင်းပႆႇတီႉၺွပ်းလႆႈၵူၼ်းၸူၼ်ၸိူဝ်းၼၼ်ႉၼႆၶႃႈ။ ဢၼ်ႁဵတ်းတီႈၸဝ်ႈၶမ်းၼၼ်ႉၵေႃႈ လိုပ်ႈၺွပ်းၼႆႉ လႆႈတိူဝ်း ၶဝ်ဢဝ်ပႃးၵႃးၸဝ်ႈႁိူၼ်းၵႂႃႇ ၵႃးၼႆႉၵေႃႈ ပွႆႇဝႆႉတီႈပၢင်ႇဝၢႆႇတၢင်းလွႆမူၺ်ၼႆႉဝႃႈ ၶဝ်ၵေႃႈငီးပၼ်သွင်ၼတ်ႉၵေႃႈ လၵ်ႉလူင်းၵႃးၵမ်းၼၼ်ႉၼႃႇ။ ၽူႈၸၢႆးၶဝ်တႄႉ ယဝ်ႉတီႈၼၼ်ႈၵမ်းလဵဝ်။ ၸဝ်ႈၼႃႈတီႈၵေႃႈ မၼ်းလဵဝ်ၵေႃႈ လိုပ်ႈလမ်းဝႆႉယူႇ ၶိုၼ်းၼႃႇ ပႆထူပ်းႁၼ်မေႃသေ တၢင်းၼၼ်ႉၵေႃႈ ႁၼ်ၵႃးၼႆႉၼၼ်ႉၼႃႇ။ ဢၢႆႈၽၢင်ၼႆႉ ပေႃးဢွၵ်ႇၼႆႉ မၼ်းလဵဝ်ၼႆႉ ဝႃႈပဵၼ်မႄႈယိင်းၼႆႉ ဢမ်ႇႁတ်းဢွၵ်ႇၵႂႃႇၵေႃႉလဵဝ် သွၼ်ႉသွင်ၵေႃႉၵေႃႈ လမ်းလဵဝ်ၼႆႉ ဢမ်ႇႁတ်းဢွၵ်ႇဢႃႈ။ ပေႃးၵႂႃႇၼႂ်းၸွၵ်းၼႂ်းၸဵင်ႇၼႆႉ ၶႅၼ်းဢမ်ႇႁတ်းၼႃႇ။ ယွၼ်ႉၼၼ် သိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်းၶဝ် ထုၵ်ႇလီတီႉၺွပ်းပၼ် ၽူႈလၵ်ႉၸၵ်ႉၶုတ်းၸိူဝ်းၼႆႉၵူၺ်းဢမ်ႇၵႃး ထုၵ်ႇလီဝႆႉၼမ်ႉၼၵ်းၼိူဝ် လွင်ႈႁူမ်ႇလူမ်ႈၵူၼ်းမိူင်းပႃးၼႆၶႃႈဢေႃႈ။ ဢေႃႈ ၽၢႆႇၽူႈမီးပုၼ်ႈၽွၼ်းၶဝ်တႄႉ ၶႂ်ႈႁႂ်ႈၶဝ်လၢတ်ႈတဝဵၼ်းပၼ်ၼၼ်ႉၼေႃႈ လႄႇပၼ်ၸွမ်းၶႄႇ လႄႈၵေႃႈ ၸွမ်းၶႄႇၸွမ်းလၢၼ်ၼႆႉၵေႃႈ ႁႂ်ႈၵူတ်ႇထတ်းပၼ်ၼႅၼ်ႈၼႃႇၼိုင်ႈ။ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်းၼႆႉ မၼ်းမီးၼႆ ႁဝ်းၵႂႃႇမႃးၼႆႉ မၼ်းဢသိၼ်ႇပေႇႁႅင်းၵေႃႈ ႁႃၵိၼ်လဵင်ႉတွင်ႉၵေႃႈ ဢသိၼ်ႇပေႇ ၵူၼ်းၵေႃႈသမ်ႉၶႂ်ႈၵူဝ်ၵႂႃႇ ဢမ်ႇႁတ်းဢွၵ်ႇတၢင်းၼွၵ်ႈ ပဵၼ်ၵႂႃႇၸိူင်ႉၼၼ်ၼႆႉ။ မုၼ်တၢင်းၼၼ်ႉ တွၼ်ႈၼႆႉ ႁဝ်းလူးၼေႃႈ မိူင်းႁဝ်းၼႆႉ ႁဝ်းၶႂ်ႈငိၼ်းဝႃႈ ပဵၼ်မိူင်းၼႆႉ ၸၢၵ်ႈပဵၼ်မၼ်းဢဝ်ၼႆႉ ပတ်ႉမႃးထိုင်တၢင်းၼၼ်ႉၼႃႇ။ ၶႂ်ႈတိုၵ်းသူၼ်းလႆႈၵေႃႈ ၶႂ်ႈႁႂ်ႈတူၺ်းလႅင် ႁႂ်ႈလႆႈႁူမ်ႇလူမ်ႈ လူင်ၶျူင်ႇဢဵၼ်းမၼ်းၼၼ်ႉၶႃႈၼႃႇၼေႃႈ။ ၶႂ်ႈၵေႃႈ ဢမ်ႇပေႃးလႆႈၸႂ်ဢူၼ်ၼၼ်ႉၼႃႇ။ တေႃႈလဵဝ်ၼႆႉ ၵႂႃႇတၢင်းလႂ်ၵေႃႈ မၼ်းဢမ်ႇပေႃးလူင်ၶျူင်ႇၼၼ်ႉ။ တီႈၶဝ်လႆႈပဵၼ်ၼၢင်းယိင်းၵေႃႉၼႆႉၼႆႉ ၶၢမ်ႈဢဵၼ်းၵေႃႈ ဢမ်ႇႁတ်းဢွၵ်ႇယဝ်ႉဝႃႈ။ တီႈဝဵင်းၵဵင်းတုင်ၼႆႉ ပဵၼ်ပိုၼ်ႉတီႈဢၼ်ဢမ်ႇမီးပၢင်တိုၵ်းသိုၵ်းသိူဝ်၊ ပဵၼ်ဝဵင်းဢၼ်သိုၵ်းမၢၼ်ႈၵုမ်းၵမ်ဝႆႉတင်းၼမ်။ ၵူၺ်းၵႃႈ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ၽွင်းငမ်းၼႂ်းၸိုင်ႈမိူင်း မီးလွင်ႈၸိုတ်ႈယွမ်းမႃးလႄႈ ၼွၵ်ႈလိူဝ်ဝဵင်းၵဵင်းတုင်ယဝ်ႉ ၼႂ်းမိူင်းႁူမ်ႈတုမ်လၢႆတီႈၵေႃႈ ၽူႈလၵ်ႉၸၵ်ႉၶုတ်း ၵူၼ်းႁၢႆႉဢၼ်ၺွပ်းတူဝ်ယွၼ်းၵႃႈထုတ်ႇၵေႃႈ ၼမ်ၶိုၼ်ႈမႃးတႄႉတႄႉၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထႅၼ်ႇလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ် လႄႈ ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။